ମାସେ ହେଇଗଲା। ତାର୍ ପରେ ବି କିଛି ରିଜଲ୍ଟ ନାଇଁ ବାହାରଲା। ଆମର କଲେକ୍ଟର ଆଡ଼ୁ ବି କିଛି ରିଜଲ୍ଟ ନାଇଁ ବାହାରଲା। କଲେକ୍ଟର ସାହେବ୍ ତ ନାଇଁ ହେଲା ନା, 1 ତାରିଖ ଦ୍ୱାରା 10 ତାରିଖ ବନା। ଜୟ ଜଗନ୍ନାଥ, ନମସ୍କାର। ମୁଁ ଶ୍ରୀକ୍ଷେତ୍ର ଲାଇଭ୍‌କୁ ସ୍ୱାଗତ କରୁଛି। ଆମେ ଆଜି ଅଛୁ ବଲାଙ୍ଗୀର ଜିଲ୍ଲା ଟିଟିଲାଗଡ଼ରେ ଏବଂ ବ୍ଲକ ମଧ୍ୟରେ ଅଛୁ। ବ୍ଲକରେ ଚାଲିଛି ତୁ ତୁ ମେଁ ମେଁ। ପିସିକୁ ନେଇ ଏଠି ଧାରଣାରେ ବସିଛନ୍ତି। ସମିତି ସଭ୍ୟ କୁହନ୍ତୁ, ଚେୟାରମ୍ୟାନ୍ କୁହନ୍ତୁ, ସମସ୍ତେ ବସିଛନ୍ତି। କାହିଁକି ନା ଏଠି ଚାଲିଛି ରାଜତନ୍ତ୍ର ରାଜନୀତିକତା। ଯେହେତୁ ପିସିକୁ ନେଇ କାରବାର ଚାଲିଛି, ପିସି ଉପରେ ମନ ମନାନ୍ତର ହେଇଛି। ଆମେ ସିଧାସଳଖ ପ୍ରତିକ୍ରିୟା ନେବା, ଯେହେତୁ କ'ଣ ରହିଛି ତାଙ୍କର ଦାବି ଓ କେତେ ପରସେଣ୍ଟ ପିସି ଅଛି ଓ ସେ ପିସିକି ନେଇ ଏଠି ଧାରଣା ବସିଛନ୍ତି, କେତେ ଦିନ ମଧ୍ୟ ବସିଥିବେ, ତାର କୌଣସି କଳନା ନାହିଁ। ଆମେ ସିଧାସଳଖ ପ୍ରତିକ୍ରିୟା ନେବା, ଯେହେତୁ ଏଠି ଧାରଣାରେ ବସିଛନ୍ତି ସମିତି ସଭ୍ୟା ଏବଂ ଅନେକ ଭଦ୍ରବ୍ୟକ୍ତି ମଧ୍ୟ ବସିଛନ୍ତି। ଆମେ ସିଧାସଳଖ ତାଙ୍କଠାରୁ ପ୍ରତିକ୍ରିୟା ନେବା। ଆମର୍ ଧାରଣାରେ ବସବାର୍ କାରଣ ଅଛେ, ପ୍ରଶାସନ ଆମର୍ କଥା ନାଇଁ ଶୁନବାର୍। ଗତ ଆମେ 1 ତାରିଖ, 10 ତାରିଖ ଆମେ କଲେକ୍ଟରଙ୍କୁ ଜଣେଇଥିଲୁ। 10 ତାରିଖ ତ ଆମର୍ ପିଡି ବି ଥିଲେ, ସବ୍ କଲେକ୍ଟର ବି ଥିଲେ। ଯେନ୍ ଆମର୍ ଉନ୍ନତିମୂଲକ ଯେନ୍ କାର୍ଯ୍ୟ କଲାର ଯେନ୍ ଦୁର୍ନୀତି ହଉଛେ, ଯେନ୍ ବିଲ୍ ଅଟକୁଛେ, ବିଲ୍ ଅଟକଲା ପରେ ତାପରେ 10% ଯେନ୍ ପିସି ମାଗୁଛେ, ଆମେ ଆଜି ହେ ଧାରଣାରେ ବସିଛୁଁ। କାଣା କାଣା? ଯଦି ଗୁଟେ ଚେୟାରପର୍ସନ ବିଡିଓର ସାଇନ୍ ହେଲା, ସେ ବିଲ୍‌ଟା କାଁ ହେଲା ଅଟକା ଯାଉଛି? ମୁଇଁ ଯଦି ଯାଇକରି ମୋର୍ ସବୁ ଟିମ୍ ଧରିକରି ମୁଇଁ ବିଡିଓଙ୍କର ନିକେ ଯାଇଥିଲି, ସାର୍, କାଁ ହେଲା ଫାଇଲ୍ ଅଟକୁ, ଲୋକକେ କାଁ ହେଲା ଆମେ ହଇରାଣ କରୁଛୁଁ? ଆମର୍ ନଭେମ୍ବରରୁ ଡିସେମ୍ବର, ଜାନୁଆରୀ ହେଲାନ, ଆପଣ କାଁ ହେଲା ହଇରାଣ କରୁଛୁଁ? ଯେ କାମ କଲେ ସେମାନେ ତ ବିଲ୍ ପାଇ ଯାଇତେ ବେଲାକେ ସାର୍ ବୋଇଲେ କି ବିଡିଓ ବୋଇଲେ କି ଏମଏଲଏକେ ଟିକେ ଏଟା ପଚର। ମୁଇଁ ବୋଇଲି କି ଏମଏଲଏକେ କାଁ ହେଲା ପଚରାମୁ ଆଜ୍ଞା? ଏମଏଲଏର ତ କିଛି ଭୂମିକା ନାଇଁନ, କିଛି ତାଙ୍କର କାଉଣ୍ଟର ପାୱାର ନାଇଁନ, କିଛି ତାଙ୍କର ସିଟ୍ ନାଇଁନ। ବେଲେ କି ନାଇଁ, ଏମଏଲଏକେ ପଚରାବାର କାଣା ଅଛେ? ସେ ଯଦି ଆମର କଣ୍ଟିଜେନ୍ସିର ଏମଏଲଏ ବୋଲେ ତାଙ୍କୁ ଟିକେ ପଚରୁନ୍ ବୋଇଲେ। ଆର୍ ପବ୍ଲିକ ଯାଇକରି ଯଦି ଏମଏଲଏକେ ପଚରୁଛନ୍, ଏମଏଲଏ ବୋଲୁଛନ୍ 10% ପିସି ନାଇଁ ଦେଲେ ମୁଇଁ ନାଇଁ ଛାଡ଼େ। ଯଦି ଆମର ଲାଖେରେ ବି 10,000 ଦିଅ, 50,000ରେ ଫାଇଲରେ ବି 5,000, ପୁରା ବହୁତ ଦୁର୍ନୀତି କରୁଛନ୍। ଆମେ ପ୍ରଶାସନ ବି କାର୍ ଚାପରେ ପଡୁଛନ୍, ବିଡିଓ କାର୍ ଚାପରେ ପଡିକରି ସବୁଟାକେ ଦୁର୍ନୀତିକେ ସେଟା ସେ କିଛି ଦୂର ନାଇଁ କରବାର୍, ତାକର ସପୋର୍ଟ ହଉଛନ୍, ଆମର ପୁରା ଫୁଲ ଏଗେନଷ୍ଟରେ ବିଡିଓ ବି ଯାଉଛନ୍। କିଛି ଫାଇଲରେ ଆପଣଙ୍କର ବି ଦସ୍ତଖତ କରବାର? ମୁଇଁ ବିଡିଓ ସାର୍‌ଙ୍କୁ ମଝିରେ ଥରଟେ ଯାଇଥିଲି, ମୁଇଁ ବୋଇଲି କି ସାର୍, ବୋଇଲେ କି ଏଟା ଫାଇଲ ଅଛେ 50ଟା କି 60ଟା ବୋଇଲେ। ମୁଇଁ ବୋଇଲି କି ମୁଇଁ ସାର୍ ସାଇନ୍ ଦେଇଦେମି, କିନ୍ତୁ ଇମିଡିଏଟ ମୋର୍ ସାଇନ୍ ପରେ ଆପଣ କ୍ୟାସିୟରରୁ ସିଧା ଆପଣ ଆମର ଯେନ୍ କମ୍ପ୍ୟୁଟର ଅଛେ ସେନୁ ଛାଡ଼ି ଦିଅନ୍, ଯେନ୍ ବେନିଫିସିଆରୀ କାମ କରୁଛନ୍ ସେମାନେ ପାଇଯିବେ ବୋଇଲେ। ସାର୍ ମତେ ହଁ ବୋଇଲେ। ମୁଇଁ ଗଲି, ଆମର କ୍ୟାସିୟରକୁ କହିଲି କି ଚାଲ କମ୍ପ୍ୟୁଟର ରୁମକେ ଆନ, ମୁଇଁ ସବୁ ଫାଇଲ ସାଇନ୍ ଦେମି, ଆର୍ ତାପରେ ସେନୁ ହେଟା ଫାଇଲଟା ଯିବା ସବୁ ଆମର ଯେନ୍ ଆମର ଟ୍ରେଜେରୀକେ ଯାଏସି, ବ୍ୟାଙ୍କକେ ଯିବା, ସବୁ ନିକେ ଯିବା ବୋଇଲି। ବୋଇଲେ ସାର୍ ହଁ ବୋଇଲାକେ ମୁଇଁ ଆସଲି, କମ୍ପ୍ୟୁଟରରେ ବସଲି। ଯେତେବେଲେ ଆମର କମ୍ପ୍ୟୁଟରରେ ଆମର ସରୋଜ ଅଛନ୍, ସେ ସରୋଜ ବୋଇଲେ କି ନାଇଁ ମ୍ୟାଡମ, ମୁଇଁ ଯାଉଛି ଟିକେ ବିଡିଓଙ୍କୁ ପଚରାମି ବୋଇଲେ। ବିଡିଓଙ୍କୁ ପଚରି ଆଇଲେ, ବିଡିଓ ବୋଇଲେ କି ନାଇଁ, ତମେ ମ୍ୟାଡମ କଥା ନାଇଁ ଶୁନ ବୋଇଲେ। ତାପରେ ମୁଇଁ ବିଡିଓଙ୍କୁ ପଚରି ଆଇଲି, ଆପଣ ମୋର୍ ଆଗେ ଗୁଟେ କଥା କହୁଛନ୍, ଯାଇକରି ମୁଇଁ ଗଲା ପରେ ଆପଣ କାଁ ହେଲା ଏନ୍ତା କରୁଛନ୍ ଆଜ୍ଞା ବୋଇଲାକେ, ନାଇଁ, ମୁଇଁ ଏମଏଲଏ ହିସାବେ ଆସିଛେଁ, ଏମଏଲଏର କଥା ମାନମି ମ୍ୟାଡମ, ମତେ ଟ୍ରାନ୍ସଫର କରିଦେବେ, ମତେ ଏନ୍ତା କରିଦେବେ, ହେଥିର୍ ଲାଗି ମୁଇଁ ବିଲ୍‌କେ ନାଇଁ ଛାଡ଼େ ବୋଲିକିରି ସେଦିନ ମତେ କହେସେ। ଯଦି ଇହାଦେ ବି ମୁଇଁ ବିଲ୍ ଛାଡ଼ମି, ମୁଇଁ ଏଟା ସାଇନ୍ ଦେମି, ଯଦି ସାଙ୍ଗେ ସାଙ୍ଗେ ଯଦି ବିଡିଓ ଆକ୍ସନ ନେବେ, ଆର୍ ଯଦି ସାଙ୍ଗେ ସାଙ୍ଗେ ଯଦି ଯେନ୍ ମାନେ କାମ କରୁଛନ୍ 8 ମାସ, 9 ମାସ ଧରି କରି, ସେମାନେ ଯଦି ପେମେଣ୍ଟ ପାଇବେ ବେଲେ ମୁଇଁ ସାଙ୍ଗେ ସାଙ୍ଗେ ସାଇନ୍ ଦେମି। ଆର୍ ଯଦି ରଖିକରି ଯଦି ଏମଏଲଏ ପାୱାର ଦେଖାବେ ବେଲେ ମୁଇଁ କେବେ ବି ସାଇନ୍ ନାଇଁ ଦେ। ମୁଇଁ ଏ କଥାଟା, ମୁଇଁ ହେଟା ତ ଯାଇକରି କଲେକ୍ଟରକେ ମୁଇଁ କହୁଛେଁ। ଆମର ଗୁଟେ ଫଣ୍ଡସ୍ ଅଛେ, ଏସଏଫସି, ସିଏଫସି ଆର୍ ଗୁଟେ ଜିଆଇଏ। ଆମେ ସେ ବିଷୟରେ ଯାଇକରି ଦିନେ କଥା ଲାଗଲୁ। ସାର୍ ବୋଇଲେ କି ଏସଏଫସି, ସିଏଫସି ତମେ କର ବୋଇଲେ, ଆମେ ସେଟା କଲୁ। ଜିଆଇଏ, ଆମେ ଯେନ୍ ଗ୍ରାମାଞ୍ଚଳରେ ଯେନ୍ ଉନ୍ନତିମୂଳକ କାମ ଅଛେ, ଆମେ କେନ୍ ସରପଞ୍ଚ, ସମିତି, ପବ୍ଲିକକେ ପଚରିକରି ଆମେ ସେ କାମର ଆମେ ଦେଇଛୁଁ ଆମର ଷ୍ଟେଟ ଗଭର୍ଣ୍ଣମେଣ୍ଟକେ। ସେ କାମ ଯେତେବେଲେ ଆମର ଆସଲା, ଆଜିକେ 3 ମାସ ହେଲାନ, ସେ କାମ ବି ପେଣ୍ଡିଂ ରଖିଛେ। ମୁଇଁ ଯେତେବେଲେ ପଚାରଲି, ଆମର କାମ ଆମେ କରୁଛୁଁ ଆଜ୍ଞା, ଆମେ ତ ଖରାପ କାମ ନାଇଁ କରବା, ଆମେ ତ ଦୁର୍ନୀତି କାମ ନାଇଁ କରବା, ମୁଇଁ ତ ପବ୍ଲିକକେ ପଚରି କାମ ଦେଇଛେଁ ବୋଇଲା କି ନାଇଁ, ଏମଏଲଏଙ୍କୁ ପଚର। ଯଦି ଆମେ ସବୁ କାମ ଯଦି ଏମଏଲଏକେ ପଚରବ ବେଲେ ଆମେ କାଁ ହେଲା ହେନୁ ରହିଯିମୁ? କେତେ ଦିନ ତକ ଏଇଟା ବସବେ ବୋଲି? ଆମର ଯଦି ଡିମାଣ୍ଡ ପୁରା ନାଇଁ କରବେ ପ୍ରଶାସନ, ଆମେ ହେନୁ ଅନିର୍ଦ୍ଦିଷ୍ଟ କାଳ ପାଇଁ ବସିଥିମୁ। ଆର୍ ଚେୟାରମ୍ୟାନ ଅନୁସାରେ ଯଦି ନାଇଁ ଚାଲଲା, ଚେୟାରମ୍ୟାନକେ ଯଦି ଅସମ୍ମାନ ଦେବେ, ଆର୍ ଚେୟାରମ୍ୟାନର ଯଦି କିଏ କଥା ନାଇଁ ଶୁନବେ, ଅଣଦେଖା କରବେ, ଜେଇ ହଉନ୍ କି ଏଇ ହଉନ୍ କି ଯେନ୍ ଭି ଡିପାର୍ଟମେଣ୍ଟ, ଯେନ୍ ଭି କର୍ମକର୍ତ୍ତା ହଉନ୍, ଆମେ ସେଟା ହିସାବେ କାହାର ଅଗେନଷ୍ଟ ନାଇଁ ଯିବା, ଆମର ଆଜ୍ଞା, ମୋର୍ ନାଁ ଜୟପ୍ରସାଦ ନାୟକ, କୁରସୁଡ ଗ୍ରାମ ପଞ୍ଚାୟତର ସମିତି ସଭ୍ୟ। ଆଜ୍ଞା, ଅଭିଯୋଗ ବ୍ଲକରେ ସବୁ କିଛି ଅଭିଯୋଗ ଅଛେ ଆଜ୍ଞା। କାର୍ଯ୍ୟ ଖସଡ଼ାରୁ ନେଇକରି, ବିଲ୍ ଭାଉଚରରୁ ନେଇକରି ସବୁ ଆମର୍ ହକ୍ ଆମକୁ ନାଇଁ ଦିଆଯିବାର୍। ଯଦି ଆମେ ପ୍ରତିନିଧିତ୍ୱ କରୁଛୁଁ ଗୁଟେ GPରୁ ଆସିକରି, ବେଲେ ବ୍ଲକକେ କାଁଥି ଲାଗି ଆସୁଛୁଁ ଆଜ୍ଞା? ଗ୍ରାମାଞ୍ଚଳର ବିକାଶ କରବା ଲାଗି ଆସୁଛୁଁ। କିନ୍ତୁ ପ୍ରଶାସନ ଏତେ ଅଣଦେଖା କରୁଛନ୍ ଯେ ଆମର୍ କାହାର କଥାକେ ବି ନାଇଁ ମାନବାର୍। ସବୁବେଲେ ପ୍ରଶାସନ ତାଙ୍କର୍ ହିଁ ମନମୁଖୀ ଶାସନ ଚଲଉଛନ୍। ସେଥିର୍ ଲାଗି ଆମେ ଆଜି ଧାରଣାରେ ବସିଛୁଁ ଆଜ୍ଞା। ଯେତେବେଲେ ପ୍ରଶାସନ ପାଖକେ ଆସଲେ ସେ ସବୁବେଲେ କହୁଛନ୍ ଯେ ଚେୟାରମ୍ୟାନକେ ଭେଟ ବଲବାର୍ କଥା, କିନ୍ତୁ ତାର ଓଲଟା ହଉଛେ ଯେ ବିଧାୟକକେ ଭେଟନ୍, ଆପଣଙ୍କର କାମ ସମ୍ପୂର୍ଣ୍ଣ ହେବା। ତ ଇଟା କେନ୍ ପ୍ରକାର ଶାସନ ଆଜ୍ଞା? ତେଣୁକରି ଆମେ ସମସ୍ତେ ଆଜି ଧାରଣାରେ ବସିଛୁଁ। ଆଉ ଇ PC କାରବାର ବନ୍ଦ କରାଯାଉ ଆଜ୍ଞା। ବିଧାୟକଙ୍କ ପାଖକେ ଆସଲେ ଯେନ୍ କାର୍ଯ୍ୟ ହଉଛେ, ଚେୟାରମ୍ୟାନ ଆଉ BDOଙ୍କର ସାଇନ୍ ହେଲା ପରେ ଆର୍ ତୃତୀୟ ଲୋକ ଗୁଟେ କିଏ ବ୍ୟକ୍ତି ଅଛେ କି ଆଜ୍ଞା? ତ କାଁଥି ଲାଗି ସେ MLAଙ୍କୁ ଭେଟ, ତାପରେ ଯାଇକରି ତୁମର କାମ ହେବା ବୋଲଛନ୍? ପୁରା ସିଧାସଳଖ 10%ର ଲାଗି ଆଜ୍ଞା ନିର୍ଦ୍ଦେଶ ଦଉଛନ୍, ଭେଟଲା ପରେ ହିଁ ବିଲ୍ ଛଡ଼ାଯିବା। ଇ ଜିନିଷ ଆଜ୍ଞା ବହୁତ ନିନ୍ଦନୀୟ ଆଜ୍ଞା। ପ୍ରଶାସନ, ଏନ୍ତା ପ୍ରଶାସନ, BDO sir ନିଜେ ଟିଟଲାଗଡ଼ ବ୍ଲକ ଛାଡ଼ିକରି ଯିବାର କଥା। ଯଦି ସେ ପାଠ ପଢ଼ିକରି BDO ହେଇଛନ୍, ସିଧାସଳଖ ଆଜ୍ଞା, ଇଟା ପାଠ ନାଇଁ ସେ ଆଜ୍ଞା, ପାଠ ପଢ଼ଲା BDO ଏନ୍ତା ଆଇନ ନାଇଁ ରଖନ୍। 3 ନମ୍ବର ବ୍ୟକ୍ତିକେ ଯଦି BDO ପଠଉଛନ୍ ବେଲେ ସେଟା ଲଜ୍ଜାଜନକ କଥା ସାର୍। ଏନ୍ତା ଶାସନ ଯଦି ହେବା ବେଲେ ଗ୍ରାମାଞ୍ଚଳର ବିକାଶ କେନ୍ତା କରି ହେବା? ଆମର ବ୍ଲକ ବିକାଶ କେନ୍ତା କରି ହେବା? ମସଜିଦ୍, ମନ୍ଦିର, ମସଜିଦ୍ ସବୁକେ ଆଜ୍ଞା PC କାରବାର କରୁଛନ୍। ତ ଇ ଜିନିଷ ମାନେ ଆପଣଙ୍କର ମାଧ୍ୟମରେ ଆମେ ଜଣେଇ ଦେବାକେ ଚାହୁଁଛୁଁ ଯେ ଇ ଜିନିଷକେ ପ୍ରଶାସନ ମାନେ ବହୁତ ଅବହେଳା କରୁଛନ୍, ଆଉ ପ୍ରତିନିଧି ମାନକେ ଆଜ୍ଞା ବହୁତ ଅବହେଳାରେ ରଖୁଛନ୍। ଆଉ ଆଜି ପର୍ଯ୍ୟନ୍ତ ଆମେ ସମିତି ହେଲା ଦିନ ଠାରୁ, ପୂର୍ବ ସରକାର ଥିଲା ଟାଇମ୍କେ, ପୂର୍ବ MLA ଥିଲା ଟାଇମ୍କେ ବ୍ଲକରେ ଆଜ୍ଞା ବ୍ଲକ ମିଟିଂ ଚାଲୁଥିଲା, କିନ୍ତୁ ବର୍ତ୍ତମାନ ପର୍ଯ୍ୟନ୍ତ ଗୁଟେ ମିଟିଂ ବି ଠପ୍ ହେଇଛେ ଆଜ୍ଞା। ଆଉ ଆକ୍ସନ୍ ପ୍ଲାନ୍ ବି ସମିତି ମାନଙ୍କର ବିନା ପ୍ରେଜେଣ୍ଟରେ ଆକ୍ସନ୍ ପ୍ଲାନ୍ ପାସ୍ ନାଇଁ ହେବାର କଥା। ଚେୟାରମ୍ୟାନଙ୍କର ବିନା ନଲେଜରେ GIA, SFC, CFC ସବୁ ଆକ୍ସନ୍ ପ୍ଲାନ୍ ପାସ୍ ହେଇକରି ଆସୁଛେ ଆଜ୍ଞା। ଆଉ GIA ଆଉ SFC ସେଟା ସମ୍ପୂର୍ଣ୍ଣ ରୂପେ ସମିତି ମାନଙ୍କର ଫଣ୍ଡ, କିନ୍ତୁ ସିଧାସଳଖ BDO ସେ ଫଣ୍ଡସକେ ବନ୍ଦ କରିଦେଇଛନ୍। ତ ସେଥିର୍ ଲାଗି ଆଜ୍ଞା ଆମେ ଆଜି ଏ ଧାରଣାରେ ବସିଛୁଁ। ଯଦି ଇ ଧାରଣାର କିଛି ସଫଲ ନାଇଁ ହୁଏ, ଆଗାମୀ ଦିନରେ ଆଉ ତୀବ୍ର ବିରୋଧ କରମୁ, ଆର୍ ବ୍ଲକକେ ତାଲା ବି ମାରମୁ ଆଜ୍ଞା, ତାଲା ମାରବାରେ ପଛଘୁଞ୍ଚା ନାଇଁ ଦଉଁ। 10% PC କାରବାର ଚଲିବ ନାହିଁ। ଚଲିବ ନାହିଁ, ଚଲିବ ନାହିଁ। 10% PC କାରବାର ଚଲିବ ନାହିଁ। ଚଲିବ ନାହିଁ, ଚଲିବ ନାହିଁ। ଯଦି ଚଲିବ, ନିଆଁ ଜଳିବ। ନିଆଁ ଜଳିବ, ନିଆଁ ଜଳିବ। ଯଦି ଚଲିବ, ନିଆଁ ଜଳିବ। ନିଆଁ ଜଳିବ, ନିଆଁ ଜଳିବ। ପ୍ରଶାସନର ମନମୁଖୀ କାର୍ଯ୍ୟ ଚଲିବ ନାହିଁ। ବଲାଙ୍ଗୀର ଜିଲ୍ଲା ଟିଟଲାଗଡ଼ରୁ ସନ୍ତୋଷ କୁମାର ପଟ୍ଟନାୟକଙ୍କ ରିପୋର୍ଟ, ଶ୍ରୀକ୍ଷେତ୍ର ଲାଇଭ୍।